ଖାବୋ। ରହ, ରହ। ଆଜି ତାହାକେ 13 ବାଜଲାନ। Roll camera. Action. ସବୁବେଲେ ତମେ କେନ୍ତା ମତେ ରାଗ ହେସ ବୋଲଛେ? ନାଇଁ ହେବା, ତୁଇ ତ ନାଇଁ ହେଲା କାମ ମାନେ ବତଉଛୁ ମତେ। ମୁଇଁ ଜାନିଥିଲି କାଁ ହେନ୍ତା ହବ। କାଁ ହେଲା ହୋ, ମାଲିକ ମାଲିକ ବୋଲୁଛ? ବୋଲୁଛ କାଁ ଏଟା? ହଁ, ବୋଲୁଛୁ ବୋଲ। ବୋଲୁଛୁ ବୋଲୁଛୁ। ମାଲିକ ନେଲେ ବି ହେବା କାଁ ଯେ? କାଁ ହେଲା ବୋ ବୋଲବ। ହଁ, କାଁ ହେଲା ବୋ ବୋଲବୁ। ହଁ। ଇନୁ ନେଲେ ବି ହେବା। ଦେଖା ତ କିରେ ଧର କହ। ମାଲିକ ଆଖା ବୋଲ। ଇନୁ ନେଲେ ବି ହେବା ନା? ମାଲିକ ଆଖା ବୋଲ। ମାଲିକ ମାଲିକ ନାଇଁ ବୋଲବ ହେଲା, କାଁ ହେଲା ବୋ ବୋଲବ। ହଁ। Camera action. ମାଲିକ। କାଁ ହେଲା ବୋ? ଟଙ୍କା 500 ଦେଇଛି ତ ବୋଇଲେ ବଜାର ବୁଜି ଆଡ଼େ ହେଲେ ଯାଇଥିତୁ। ହଁ ବା, ତୁଇ ଡେଲି ଡେଲି ପଇସା ନଉଛୁ ଯେ କାଁ କରୁଛୁ ବୋଲୁଛେ? କାଁ କରବ, ଏଇ ଛୁଆର ଲାଗି ପରେ ମୁଇଁ ହସ୍ପିଟାଲ ପତର ନେଇକରି ବୁଡ଼ି ଗଲି ନ। ହଁ, ମଜକୁଲ କାମ 3 ଦିନ କରି ଆଉଛୁ, 1200 ନେଲୁ ନ, ଫେର ଆଜି 500 ମାଗୁଛୁ। ଦେଇଦଉନ ମାଲିକ ଏଥର। ମଜକୁଲ, କେନେ ହେନ୍ତି ଦେଇ ହେବା ପଇସା କହ ତ? କାଁ କର୍ମା ମାଲିକ, ଛୁଆକେ ଦେଖୁନ୍। ବୁଝଲୁ କାଁ? ବୋଲେ ପଇସା ପତର ରଖିଛୁ କାଁ? ମୁଇଁ କେନେ ରଖିଛେଁ? ଇବାର କାଁ କଲୁ ଯେ ସେ 1200 କେ ରଖିଥିଲୁ? କେଭେ ମତେ ଦେଇଥିଲ? ନିଜେ ରଖିଛ, ମଦ ପିଇ ଦଉଛନ୍ ଆର୍ ମତେ କହୁଛନ୍। ତେ ମଦୁଆ ବୋଝା କୁଡ଼ି ଧରିକରି ଯାତୁ ତ ଜୁੜ ଜୁଡ଼ା ଚାଟୁ ଦେଖତି ଟିକେ। ମୁଇଁ ଜାନୁଥିଲେ ତମକୁ କହିତି କାଁ? ରହ ଭାଇ, ଟିକେ କଥା ହଉଛୁ ଆର୍ ଦେମୁ। ରହ ଭାଇ, ଭୁଲ ହେଇଗଲା। ଏ ବାବୁ। ଏ ବାବୁ। ଏ ବାବୁ। ଏ ବାବୁ। ଇଟା ଗୁଟେ ଲେବର। ପିଲା, ପିଲା। ଏ ପିଲା, ରହିଲା। ହେନୁ ନେଲେ ହେବା କାଏଁ ଯେ? ହଁ, ଏ ପିଲା ନୁ, ଏ ପିଲା, ତୁଇ ବେଲେ ଗୁଟେ ଆଇବୁ ଆର୍ ନେଇ ଯିବୁ ହେଲା ଟଙ୍କା 200, 200 ଦେଲେ ନା ମାନେ 500 ହବ, ଯା ହେଲେ ନେବୁ, ଯା ବେଲେ ଗୁଟେ ଯିବୁ, ଯା। ସବୁ ମହଙ୍ଗା ହେଇଛେ ସବୁ। ହଜିଗଲା ଲେଖା ଲାଗୁଛେ। ଓକେ। Roll camera, action. ଏ ପିଲା, ହଁ। ତୁଇ ବେଲବୁଡ଼ା ଆଇଲେ, ଚାଲ। ଚାଲ, ଚାଲ, ଗୁଟେ ନ। ହଁ। ଆକ୍ସନ। ଏ ପିଲା, ହଁ। ତୁଇ ବେଲବୁଡ଼ା ଆଇଲେ 200 ଟଙ୍କା ନେବୁ ହେଲା। 200 ଟଙ୍କା ନାଇଁ ହୁଏ ଆଜ୍ଞା। କାଁ କରବୁ ଯେ ହେତ୍କି ପଇସା? ଟଙ୍କା 500 ଦେଇଥିବେ। ଏ, ତୁଇ ବେଲବୁଡ଼ା ଆଇଲେ ନେବୁ। ଟଙ୍କା 500 ଦେଇଥିବେ, ଆଇମି। ଆଇବୁ ଦିନେ ବେଲବୁଡ଼େ। ହଁ, ବେଲବୁଡ଼େ ଆଇମି। ହଁ। ହଁ। ଆର୍ ଫୋନ୍ ଫୁନା ନାଇଁ କରୁଥିବୁ, ଆମେ ଇଆଡ଼େ କେଡ଼େ ଝଗଡ଼ା ଫଗଡ଼ା ହଉଛୁ, ତୁଇ ବାରୁ ଯା ଦିନେ ଯା। ଆର୍ ନାଇଁ ଫୋନ୍ କରେ ଆଜ୍ଞା, ମୁଇଁ ବେଲବୁଡ଼ା ଆଇମି। ହଁ, ଆଇବୁ ଯା, ହଁ, ବେଲବୁଡ଼ା ଆଇବୁ ଯା। ହଁ। ତୁଇ ସେ ସବୁ ପଇସା ନାଶ କରୁଛୁ। ରଖିଥିଲେ ଦେଇ ଦେଇଥିଲ କିନି? ନିଜେ ରଖିଛ, ମଦ ପିଉଛ ଆର୍ ମତେ କହୁଛନ୍ ଇମାନେ। ଇ ମାଝେ କଣ ଲାଗି ତ ଇଜ୍ଜତ ଯାଉଛେ, ବୁଝଲୁ କାଁ? ପଛେ ନାଇଁ କହିପାରତି ତୁ। ହଁ, ମସ୍କୁଲ କଥା। ସବୁବେଲେ ମତେ ରାଗ ହେସି। ଏକ ନମ୍ବର, ଏକ ନମ୍ବର। ଦିଲଖୁଶ, ଦିଲଖୁଶ। ଏନ୍ତା ଆକ୍ଟିଂ କରଲା ଆମେ ବି ନାଇଁ, ଏନ୍ତା। ଗୁଟେ ଟାଇମ୍ ତାଙ୍କ ଶିଖ, ଶିଖ। ସୀତାରାମ, ଶିଖ। ସୀତା। ଚାଲ, ଚାଲ, ଚାଲ। ଓ, ସୁନବି। ହେଲା କାଁ? ଆଜି ଜେଲ ଯିବା, ହେ, ମୁଇଁ। ଆଜି ଜେଲ ଯିବା। ଭିଡିଓ ସୁଟିଂ ହଉଛେ, କାହିଁ ଏନ୍ତା କରି? ଚલો, ଆର କିଛି କାଟି ଦେବ।